ଏକାଥରେ ଦିଟା ଗୀତ ଗାଅ ନା କଣ? ଓକେ ଠିକ ଅଛି ଲାଷ୍ଟ ନାଇଟ୍ ଯେହେତୁ ମୁଁ କାହାର ମନ ଖରାପ କରିବା ପାଇଁ ଚାହୁଁନି ଏବେ ଆପଣମାନେ ଫରମାଇଶ କରନ୍ତୁ କୋଉ ଭାଷାରେ ଗୀତ ଶୁଣିବା ପାଇଁ ଚାହୁଁଛନ୍ତି ଓଡ଼ିଆ ହିନ୍ଦୀ ସାଗର ହୋଇ যাব আজ ঢেউ হয়ে যা তুই পাথর ধুয়ে দেব আমার হয়ে যা তুই আমি তোর হয়ে যাব বুঝতে পারছেন না সেখানে বুঝতে পারছেন না ওকে